ກຫຸ່ງກັບແກງໜໍ່ໄມ້ ໄປຊົມກັນເລີຍ. ແມ່ຄົວເພິ່ນກຳລັງຕຳເຂົ້າເບືອ ນຳຍານາງ ກຳລັງປັ້ນຫຼໍຢູ່ ລະຖ່າຍເດີ. ອັນນີ້ແມ່ຄົວນ້ອຍສອງຄົນ ຊິເຈົ້າມາເບິ່ງຫຍັງ? ມາເບິ່ງໂຄສະນາເຮັດແນວກິນ ໂຄສະນາ. ພາຍຫຼັງຕຳເຂົ້າເບືອແລ້ວ ແລ້ວແມ່ນຊິໄດ້ຕົ້ມໜໍ່ໄມ້ໃຫ້ສຸກ ຍ່າງເຂົ້າມາ. ນີ້ກໍຊິແມ່ນປາແດກ ປາແດກຊື້ຢູ່ຕະຫຼາດ ນີ້ ເໝັນແທ້ກ່ອນນະ. ແມ່ຄົວເຮົາກຳລັງຖອກໄວ້ ຖອກປາແດກ. ເປັນຈັ່ງໃດ ປາແດກຫອມບໍ່? ບໍ່ຫອມ ເໝັນເລີຍ. ບໍ່ເໝັນ ບໍ່ເໝັນ ຫອມແຫຼະ ເພິ່ນຊິວ່າເໝັນປາແດກ. ປາແດກຄົນເໝັນ ແລ້ວສະແດງວ່າເດັກເໝັນບໍ່? ຫອມແບບຕ້ວງໆ ເໝາະກັບການໃສ່ຕຳ ໃສ່ຕຳເຂົ້າເບືອ. ສອງສາວແຂວວອງ. ນີ້ຄືສ່ວນປະກອບ ນ້ຳຍານາງ ປົນກັບເຂົ້າເບືອ. ອັນນີ້ເປັນແນວໃສ່ ມີໝາກອຶ ໝາກບວບ ຍອດໝາກບວບ ແລ້ວກະເຫັດ. ເລືອດ ຮ່າງກາຍຂອງມັນປົກຄລຸມດ້ວຍຂົນຍາວລຸງລັງ ມີເຂົາຍາວງຸ້ ພ້ອມກົງເລັບທີ່ແຫຼມຄົມ. ມັນໄມ່ໄດ້ມາເພື່ອໃຫ້ຂອງຂວັນ ແຕ່ມາເພື່ອລົງໂທດເດັກໄມ່ດີ. ວ່າກັນວ່າມັນເຄີຍຈັບເດັກຍັດກະສອບ ແລ້ວໂຍນຖິ້ມລົງໄປໃນແມ່ນ້ຳ. ແທັກຫາເພື່ອນຄົນທີສອງ ເພື່ອສົ່ງເຂົາໄປໃຫ້ແຄມປັສ ຊານຕາ. ສ່ວນໃຫຍ່ຄັບ ກໍຈະເປັນ 3x3 ແລ້ວກໍເປັນພວງກຸນແຈນະຄັບ ເພາະວ່າມັນສາມາດຫ້ອຍກະເປົາໄດ້ຄັບ ແລະ ທີ່ສຳຄັນນະຄັບ ມັນສາມາດບິດໄດ້ຈິງນະຄັບ ແລ້ວກໍຫຼິ້ນໄດ້ເໝືອນທົ່ວໄປເລີຍນະຄັບ. ໃສ່ຫຼາຍດຽວກໍຈະຊິໄດ້ລະ. ຢຸດກ່ອນກັນ. ຖ່າຍນ້ຳຝົນລະ ແລ້ວນ້ຳຝົນຖ່າຍງາມໂລດ ງາມເລີຍ. ແມ່ນຫຍັງວະ? ແມ່ນປາແດກ. ແມ່ນແລ້ວ. ຈັ່ງຊີ້ກໍໄດ້. ຈະເຮັດຫຍັງມື້ນີ້? ຊິລາກໝາກຫຸ່ງແມ່ນບໍ່? ໃສ່ໝາກຫຸ່ງ ຕຳໝາກຫຸ່ງ ນີ້ ດຽວໄປຕຳ ດຽວໜຶ່ງ. ເຖິງບໍ່? ເຖິງບໍ່? ບໍ່ເຖິງ. ລາກໝາກຫຸ່ງເຈົ້າຂອງຂອງເກົ່າ. ຢ່າປາກ. ຈຶບ ຕົກແລ້ວ ຕົກແລ້ວ ເກັບເລີຍ. ເກັບເລີຍ. ໂອ້ຍ ຂ້ອຍຖ່າຍແດ່. ໃສ່ໝາກຫຸ່ງ ເອົາມາໂຊດູ. ຈັບເອົາດີໆ. ເບິ່ງ ຈັບເອົາດີໆ. ນີ້ ໝາກຫຸ່ງ. ໃສ່ ໄປ ບັດນີ້ໄດ້ແລ້ວ. ຈະໄປເຮັດຫຍັງບັດນີ້? ໄປຕຳ. ເອີ ໄປຕຳໄປ. ໄປ. ພາຍຫຼັງໄດ້ໝາກຫຸ່ງແລ້ວ ກໍຊິໄປຕຳ. ແມ່ລັກໝາກຫຸ່ງເຈົ້າຂອງຫ້ອງຊ່າງມາແລ້ວ. ໃຜລັກ? ນ້ຳເຕົ້ານັ້ນແຫຼະ. ເຈົ້າແຫຼະລັກ. ໂຊກ້ອງດູ ຍິງແຂ້ວໂຊກ້ອງ. ແຄ່ຫາກັນເດີນມາຊະ. ເອົາອັນໂຕປາແດກ. ພັກໄວ້ກໍໄດ້ ຢຸດໄວ້ ນັ້ນລະ. ຈາງບໍ່? ເຈົ້າ. ມາໄດ້ ມາ ມາເດີ ມາເດີ ກິນເຂົ້າ ມານີ້ສຳເລັດແລ້ວ ມາ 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 ກິນເຂົ້ານຳກັນ. ແລ້ວກໍຊື້ມາໃໝ່ໆ.